ດຽວຜົມຈະກົດເງິນເດືອນ ພໍດີເຈົ້ານາຍໂອນມາໃຫ້ນະ ຈະກົດເງິນເດືອນໄປໃຫ້ເມຍ. ດຽວວັນນີ້ຈະລອງເອົາເງິນເດືອນ ເດືອນແລກຂອງບ່າວແຈັບນະ ໃຫ້ເມຍເນາະ ເນື່ອງຈາກເງິນຢູທູບໄມ່ໄດ້ເໝືອນຄົນອື່ນເຂົາເນາະ ກະ 4-5 ພັນເງິນຢູທູບ ແຕ່ວ່າລວມກັບເງິນເດືອນທີ່ເຈົ້ານາຍເຂົາໂອນມາໃນບັນຊີ ແລ້ວຈະເອົາໄປໃຫ້ເມຍຕອນເຢັນນະ ລອງດູວ່າເຂົາຈະດີໃຈໄໝນະ ເຂົາຈະດີໃຈຫຼືເປົ່າ ລອງດູນະຄັບທຸກຄົນ. ວ້າວ ຮຽບຮ້ອຍຄັບ ຮຽບຮ້ອຍ ໄດ້ແລ້ວ. ໂອເຄຄັບຜົມ ໄດ້ແລ້ວບໍ່? ໄດ້ແລ້ວ ຮຽບຮ້ອຍຄັບຜົມ. ນີ້ແຫຼະ ຕອນເຢັນຈະໄປໃຫ້ເຂົາ ເຮົາມາດູປະຕິກິລິຍາກັນ. ບ່າວແຈັບເອງເຮັດຢູທູບ ແຕ່ວ່າລາຍໄດ້ຈາກຢູທູບບໍ່ໄດ້ຫຼາຍເນາະ 4-5 ພັນ ແຕ່ມັນກະໃຊ້ໄດ້ແລ້ວຈັກໜ່ອຍ. ມື້ນີ້ກະລວມກັບເງິນເດືອນແລ້ວກະຊິເອົາມາໃຫ້ເມຍເນາະ ເພິ່ນຊິດີໃຈບໍ່ ເປັນຈັ່ງໃດ ດຽວໄປເບິ່ງນຳກັນທຸກຄົນເນາະ. ເປັນເງິນເດືອນງວດແລກທີ່ຈະໃຫ້ເມຍນະ. ໄອ້ທີ່ຜ່ານໆມາກໍຄື ເພາະເຮົາຍັງບໍ່ໄດ້ຢູ່ນຳກັນເດ້ ເມື່ອກ່ອນເຮົາ ບ່າວແຈັບກໍໃຊ້ຂອງບ່າວແຈັບ. ອັນນີ້ຈະເປັນຄັ້ງແລກເນາະ ທີ່ຈະເອົາເງິນເດືອນຕົວເອງໃຫ້ເມຍເກັບເນາະ. ວ້າວ ເຮົາມາດູກັນເລີຍ. ອ່ະ ນ້ອງ ເງິນຫຍັງ? ເງິນເດືອນແລ້ວນີ້ ເງິນເດືອນອ້າຍນີ້. ໂອ້ຍ ແທ້ ເງິນເດືອນເຖົ້າແກ່ໂອນມາໄວ້ໃຫ້ເດ້ ລວມກັບເງິນຢູທູບນັ້ນນະ. ເງິນຢູທູບເຮົາ ຊ່ອງເຮົານ້ອຍ ໄດ້ 4-5 ພັນ ຊ່ອງຄົນອື່ນເຂົາໄດ້ໝື່ນສອງສາມໝື່ນເປັນ ແຕ່ຊ່ອງເຮົາໄດ້ສ່ຳນີ້ກໍໂອເຄແລ້ວ. FC ຝັ່ງໄທເມດຕາ ແຕ່ກັບເຈົ້ານາຍໄທພ້ອມເດ້ ເພາະວ່າເງິນເດືອນມາລວມກັນເນາະ. ອັນນະ ອ້າຍກົດມາໃຫ້ເຈົ້າໝົດເລີຍນີ້ ໃຫ້ເຈົ້າເກັບເລີຍ ຊິໄດ້ຮູ້ວ່າອ້າຍຮັກເມຍສ່ຳໃດຫັ້ນນະ. ຈ້າ ເທົ່າໃດ ນັບເບິ່ງ ນັບເບິ່ງ ເທົ່າໃດ ເທົ່າໃດ ເທົ່າໃດ? ມັນຄືບໍ່ພໍໃຈ? ກໍ ບໍ່ໄດ້ດັ່ງໃຈບໍ່? ເອີຍ ຂອບໃຈເດີ. ໂດຍ ເນາະ ນ້ອງຊິບໍລິຫານແນວໃດເງິນທີ່ອ້າຍໃຫ້ ຄືເຮົາຍັງມີສິ່ງທີ່ຂວາງໜ້າຢູ່ເນາະຫັ້ນນະ ກໍຄືງານແຕ່ງ ມັນຕ້ອງມີຫຍັງຕຽມການ. ນັບຈາກນີ້ໄປອີກປະມານ 8-9 ເດືອນ ນ້ອງຊິບໍລິຫານຈັ່ງໃດເງິນ ເວລາເງິນເດືອນອອກ? ເກັບໄວ້. ເກັບໄວ້ຢ່າງດຽວ. ແລ້ວບໍ່ຝາກເມືອບ້ານບໍ່? ກໍຊິຝາກຢູ່ ແຕ່ວ່າກໍດ້າມໜ້ອຍ. ຝາກເລັກໆນ້ອຍໆ. ແມ່ນ. ກໍສະເລ່ຍເອົາ. ກໍນີ້ແຫຼະ ກໍຄືບໍ່ວ່າເຮັດດ້ວຍເຫດໃດກໍແລ້ວແຕ່ເນາະ ເຮົາກໍໄດ້ຈາກໜຶ່ງ FC ຝັ່ງໄທ ສອງກໍເຈົ້ານາຍເນາະ. ອັນດັບແລກກໍຄືເຈົ້ານາຍກ່ອນເນາະ. ຕອນນີ້ກໍຄືວ່າ ເພາະວ່າເພາະຫຍັງ ເພາະເງິນໃນຢູທູບເຮົາມັນບໍ່ຫຼາຍ ຊ່ອງບໍ່ໃຫຍ່ໜຶ່ງ ຊ່ອງເຮົາອາດຈະ ຊ່ອງເຮົາອາດຈະໄມ່ໃຊ່ຊ່ອງທີ່ຄົນນິຍົມດູເນາະ ຫຼືວ່າຄອນເທັນເຮົາອາດຈະໄມ່ໄດ້ໂດນໃຈອະໄລມາກມາຍ ແຕ່ວ່າ FC ເຂົາກໍເມດຕານະ ກໍໄດ້ 5-6 ພັນ ກໍເອົາມາໃຊ້ ກໍພີ່ເອົາໄປໃຊ້ບ້າງແລ້ວ ອາດຈະ ກໍເກືອບພັນແຫຼະວັນເນີ້ຍ ກວ່າມັນຈະອອກເນາະ ກໍລວມໆກັບເງິນເດືອນທີ່ເຖົ້າແກ່ເຂົາໂອນໄວ້ໃຫ້ ແລ້ວພີ່ກໍລວບລວມໄວ້ໃຫ້ໜູ ກໍປະມານນີ້ແຫຼະ. ເດືອນໜ້າກໍຄົງຈະ ໄມ່ຮູ້ວ່າຈະເຍອະຂຶ້ນຫຼືນ້ອຍລົງໄມ່ຮູ້ ແຕ່ວ່າຢູ່ທີ່ເຮົາໃຊ້ແລ້ວລະ ຢູ່ທີ່ວ່າບໍລິຫານ ກໍມາລວມກັບເງິນເດືອນໜູ ກໍໜ້າຈະເກັບໄດ້ຢູ່ ສິ້ນປີກໍໜ້າຈະທັນນະ ເນາະ ກໍໜ້າຈະຕ້ອງ ໄມ່ທັນກໍຕ້ອງທັນແຫຼະ ມັນໄມ່ທັນກໍຕ້ອງທັນແຫຼະ ເພາະວ່າງານມັນຕຽມໄວ້ແລ້ວອະ. ຕອນນີ້ກໍຂອບຄຸນນະ ກໍຂອບຄຸນ FC ໜ່ອຍ ແລ້ວກໍຂອບຄຸນເຖົ້າແກ່ໄທ ຂອບໃຈ FC ຂອບໃຈເຖົ້າແກ່ໄທເດີ. ກໍຖືວ່າສິ່ງເຫຼົ່ານີ້ເນາະ ຈະເຕີມ ຮຽກວ່າຈະເຕີມເຕັມຄວາມລັກຂອງຜົມ ແລ້ວກໍນ້ອງອອມເນາະ ເພາະວ່າເຮົາສອງຄົນກໍແນ່ນອນແຫຼະ ມາເພິ່ງບຸນບາລະມີຄົນໄທ ແລ້ວກໍພື້ນແຜ່ນດິນໄທ ໃຫ້ເຮົາທຳມາຫາກິນນະ. ວັນນີ້ກໍເປັນອີກໜຶ່ງຄວາມຝັນເນາະ ໄມ່ໃຊ່ໜຶ່ງຄວາມຝັນສິ ໜຶ່ງຄວາມຈິງທີ່ເຮົາຕ້ອງທຳໃຫ້ໄດ້ ກໍຄືງານແຕ່ງງານເນາະ ເພາະເຮົາກໍຕ້ອງໃຊ້ເງິນ ກໍຕ້ອງເກັບ ຕ້ອງອອມ ຈົນເຖິງສິ້ນປີ ມັນຈະໄດ້ມາກນ້ອຍແຄ່ໄຫນ ເຮົາຈະໃຫ້ພໍ່ແມ່ເຮົາຊ່ວຍເທົ່າໃດເນາະ ແຕ່ສຸດທ້າຍມັນກໍຕ້ອງ ພໍ່ແມ່ກໍຕ້ອງໄດ້ຊ່ວຍບ້າງແຫຼະທຸກຄົນເນາະ. ອັນນີ້ກໍຄືສິ່ງທີ່ຫຼີກລ່ຽງໄມ່ໄດ້ເນາະ ເພາະວ່າເຮົາຕ້ອງໄດ້ຄຸຍກັບຜູ້ຫຼັກຜູ້ໃຫຍ່ແລ້ວ ເຮົາກໍຕຽມໄວ້ແລ້ວ ຕຽມການຕຽມງານໄວ້ ແຕ່ວ່າເງິນຍັງໄມ່ໄດ້ຕຽມ ເພາະວ່າເຮົາໄມ່ມີ. ບ່າວແຈັບເອງແຫຼະ ຄວາມຜິດກໍເປັນບ່າວແຈັບເອງແຫຼະເນາະ. ນ້ອຍໃຈບໍ່? ມີແຟນແບບວ່າບໍ່ຄ່ອຍມີເງິນນະ ຈົນນະ ຢ່າໃຊ້ຄຳວ່າບໍ່ຄ່ອຍມີ ຈົນເລີຍແຫຼະ. ບໍ່ນ້ອຍໃຈບໍ່? ກໍຄືຊ່ອຍກັນເກັບແຫຼະເນາະ ຕໍ່ໄປຊ່ອຍກັນເກັບ. ດີໃຈບໍ່ນີ້? ດີໃຈຢູ່ບໍ່? ດີໃຈ. ເດືອນໜ້າຕ້ອງທຳໃຫ້ດີກວ່ານີ້ບໍ່? ຫຶ? ເດືອນໜ້າຕ້ອງເຮັດໃຫ້ດີກວ່ານີ້ບໍ່? ໝາຍເຖິງວ່າອ້າຍນີ້ໃນການຫາເງິນ ຕ້ອງດີ ກົດດັນອັນນີ້ ບໍ່ໄດ້ໃຫ້ກົດດັນ ໄດ້ສ່ຳໃດກໍເອົາສ່ຳນັ້ນ. ບໍ່ ໄດ້ສ່ຳໃດກໍເອົາສ່ຳນັ້ນ ແຕ່ວ່າຕ້ອງປະຢັດລົງ. ກະຊິພະຍາຍາມເນາະທຸກຄົນ ບ່າວແຈັບເອງກະຊິພະຍາຍາມເນາະ ໃນການຫາເງິນ ແລະກະໃນການອົດອອມເນາະ. ຈິງໆ ບ່າວແຈັບອາດຈະເຄີຍນິໄສຢູ່ຄົນດຽວມາຕະຫຼອດ ແລະກະໃຊ້ເງິນແບບວ່າເກີນຕົວເນາະ ແຕ່ມື້ນີ້ມີສອງຄົນແລ້ວ ບ່າວແຈັບເອງກໍຕ້ອງປັບຕົວແດ່ ປັບຕົວແດ່ເນາະນະ. ແຕ່ກະເຊື່ອເຫຼືອເກີນວ່າຕ້ອງເຮັດໄດ້ເນາະ ເພາະວ່າດ້ວຍຄ່າແຮງທີ່ບ່າວແຈັບ ຈາກທີ່ບ່າວແຈັບເຮັດເນາະ ກະຖືວ່າສຳລັບບ່າວແຈັບຄິດວ່າຫຼາຍຢູ່ນະ. ຖ້າເຮົາຕັ້ງໃຈເກັບຈິງໆ ກໍໜ້າຊິໄດ້ຫຼາຍກວ່າຂອງບ່າວແຈັບ ກະ 400-500 ເນາະ ດຽວນີ້ກະຄ່າແຮງ 400-500 ກະຖືວ່າໂອເຄ ໃນມຸມຂອງບ່າວແຈັບເນາະ. ແລ້ວກະສ່ວນນ້ອງອອມກໍອາດຈະ 300 ກໍຖືວ່າລວມໆກັນກໍໜ້າຊິໄດ້ຢູ່ນະ ເຖິງສິ້ນປີເນາະ. ເມື່ອຍບໍ່ເຮັດງານ? ຫຶ? ແລ້ວເຫັນເງິນແບບນີ້ ມັນທໍ້ ຫຼືມັນດີໃຈ ຫຼືຈັ່ງໃດ? ຫຶ? ເຫັນເງິນແບບນີ້ ເງິນມັນບໍ່ຫຼາຍນີ້ ມັນທໍ້ ຫຼືວ່າດີໃຈ? ກໍດີໃຈຢູ່. ດີໃຈຢູ່ ແຕ່ເບິ່ງໜ້າຄືບໍ່ດີໃຈປານໃດນະ. ເມື່ອຍ. ເມື່ອຍ ຮະ? ຍັງເມື່ອຍ ເມື່ອຍເຮັດງານຢູ່. ມັນກໍອາດຈະເມື່ອຍແດ່ແຫຼະ ແຕ່ເຮັດຈັ່ງໃດລະ ມັນເປັນພາລະທີ່ເຮົາສອງຄົນສະໝັກໃຈແມ່ນບໍ່? ຫຶ? ກໍເຮົາສອງຄົນສະໝັກໃຈແລ້ວ ມັນລົງເຮືອໄປແລ້ວ ມັນກໍຕ້ອງແບບວ່າຊ່ອຍກັນພາຍແຫຼະ ໜັກຊ່ອຍກັນຫາບ ຫຍາບຊ່ອຍກັນດຶງເນາະ. ອ້າຍກໍໄດ້ເທົ່າໃດກໍ ນັ້ນເທົ່ານີ້ ເມື່ອກ່ອນກໍອາດຈະເຄີຍແວະໃຊ້ນັ້ນໃຊ້ນີ້ ແຕ່ນີ້ກໍເອົາມາໃຫ້ໝົດເລີຍ ໃຫ້ເບິດຢູ່ທີ່ນ້ອງວ່າ ອ້າຍຈະໃຊ້ເທົ່າໃດກໍຕ້ອງຂໍ ຕ້ອງຂໍ. ອ້າຍເຊື່ອເຫຼືອເກີນວ່າອ້າຍລົງຄລິບນີ້ໄປນະ ຕ້ອງມີຄົນທັກວ່າ ເອີ ນ້ອງອອມຄືວ່າອ້ວນຂຶ້ນແນ່ນອນເລີຍ ໝັ້ນໃຈເລີຍ. ນັ້ນກໍໝາຍຄວາມວ່າບ່າວແຈັບຕ້ອງລ້ຽງດີນະ. ກິນແຊບ. ບໍ່ໄດ້ລ້ຽງດີ ກິນແຊບ. ບໍ່ ກິນແຊບບໍ່? ມື້ນີ້ມີຊື້ມາກິນ ຊື້ຂອງມາກິນນະ ແຕ່ວ່າຈິງໆບໍ່ໄດ້ມີແຕ່ກິນແຄ່ສອງຄົນນະ ກໍມີນ້ອງສາວອີກຄົນໜຶ່ງ ນ້ອງສາວບໍ່ຄ່ອຍສະບາຍ ປິດໜ້າປິດຕາບໍ່ຄ່ອຍສະບາຍເນາະນະ. ກໍກຳລັງຕຽມພາເຂົ້າເນາະ ຄົນເນາະ ນີ້ ຂອງຢູ່ຂອງກິນສາມຄົນເນາະນະ. ນີ້ຂອງກິນກັບຜັກໄປສ່ວນຫຼາຍ ເນີ້ຍ ໄປກິນເຂົ້າຊະ ກິນເຂົ້າກິນນ້ຳ ຄືວ່າ ໂອ້ ນີ້ໆໆ ເພິ່ນມີອັນນີ້ທຸກຄົນນະ ນ້ອງອອມເພິ່ນມີອັນນີ້ເດ້ ແມ່ນຫຍັງອັນນີ້ ເຂົາເອີ້ນຫຍັງ? ກະປຸກ ອອມສິນບໍ່? ອອມໄດ້ເທົ່າໃດ? ດຽວໆ ຂຽນເທົ່າໃດແລ້ວນີ້ 3 ລ້ານບໍ່? 30,000 ໂອ້ ຄືໜ້ອຍແທ້ ເຕັມກະປຸກນີ້ມັນໜ້າຊິເປັນແສນນະ ບໍ່ແມ່ນ 30,000 ແນ່. ຢູ່ທີ່ວ່າຖ້າເກີດເປັນຫຼຽນອາດຈະ 30,000 ເປັນແບັງອາດຈະເກີນນະ ແມ່ນບໍ່? ລອງຢອດລອງ ເຂົາບອກນີ້ ແບັງລະ 100 ຖ້າເຕັມຕາລາງນີ້. ໂອ້ ແບັງ 500 ແບັງລະ 100. ໂອ້ ແບັງ 100 ຖ້າເຕັມນີ້ກໍຈະ 30,000. ໃຊ່. ໂອ້ ໄມ່ໜ້າເລີຍ ແບັງພັນນີ້ບອກເລີຍ ເຕັມນີ້ມັນເປັນແສນໆນະ ແສນສອງແສນ ໂອ້ໂຫ. ເຕັມນີ້ກໍ 300,000. ອັນນີ້ມັນ 30,000 ເນີ້ຍ ຖ້າແບັງຮ້ອຍ ໄມ່ ຖ້າແບັງພັນນະ ແບັງພັນເນາະ ໜ້າຈະ 300,000 ຖ້າແບັງພັນ. ແຕ່ ໂອ້ໂຫ ຈັກກີ່ປີເຮົາຈຶ່ງໄດ້ເຕັມອະ. ກໍຖືວ່າເປັນນ້ຳພັກນ້ຳແຮງຂອງບ່າວແຈັບທຸກຄົນເນາະ ຖືວ່າຫາ ແລ້ວກໍບ່າວແຈັບຂໍກາບຂອບຄຸນ FC ອີກຄັ້ງໜຶ່ງເນາະ ທຸກຄົນອາດຈະບໍ່ຫຼາຍເໝືອນຊ່ອງອື່ນເຂົາເນາະ ແຕ່ບ່າວແຈັບກໍຂອບຄຸນເນາະທຸກຄົນ ມັນມາເພີ່ມຈາກເງິນເດືອນຂອງບ່າວແຈັບເນາະ ຈາກເງິນເດືອນໝື່ນກວ່າ ມັນກໍເພີ່ມຂຶ້ນໄປອີກ ຈາກ 11,000 12,000 ມັນກໍຈະເປັນ 15,000 16,000 ເນາະທຸກຄົນເນາະ ມັນກໍຖືວ່າຫຼາຍຂຶ້ນເນາະ ຖືວ່າຂອບຄຸນ FC ຫຼາຍໆ ທີ່ວ່າເມດຕາ ແລະກໍມາດູຊ່ອງໃຫ້ບ່າວແຈັບ ມາດູຄລິບຂອງບ່າວແຈັບເນາະນະ ຄອນເທັນຂອງບ່າວແຈັບເນາະ ມື້ນີ້ກໍຂອບຄຸນຫຼາຍໆ ຂອບຄຸນ FC ແດ່ ກາບຂອບຄຸນ FC ແດ່ ຂອບໃຈເດີ. ເວົ້າຂອບຄຸນແບບພາສາໄທດິ. ຂອບຄຸນນະຄະ ຂອບຄຸນພີ່ໆ FC ທຸກຄົນທີ່ເມດຕານະຄະ. ໂອເຄຄັບ ກໍນີ້ກໍຄືເປັນຄວາມຂອບຄຸນຈາກໃຈເນາະ ຂອງນ້ອງອອມ ແລະ ຂອງບ່າວແຈັບນະທຸກຄົນເນາະ ກໍຂອບຄຸນຈິງໆເນາະ ແລ້ວກໍເປັນກຳລັງໃຈໃຫ້ບ່າວແຈັບ ແລ້ວກໍນ້ອງອອມນະທຸກຄົນເນາະ ຂອບຄຸນຈາກຫົວໃຈ. ມື້ນີ້ລາທຸກຄົນໄປກ່ອນ ສະຫວັດດີຄັບ. ສະຫວັດດີຄ່ະ.